መርሐበ ሰኑ ዕላም ሓይሳም ወሓይሳት መተቅብለትና ሰላመት ጨቀድም እግል ለሰዓት ለዳል አኽባር ቀድመኩም። ሰልፍ ፈርስ አኽባር። ተቅሊም ዐንሰበ ዲብ አተረዶት ንዛም ምስኩን አምሔርበት ወጠወሮት መቅደረት አዳም ተሀደጋ። አተቅሊም ጋሽ በርካ መሕገዝ ለቦም ደረሰ አላት ምህሮ እብ ሰዳይት ተሀየበው። እዳረት አቅሊም ምግብ መቅደረት አንፋር እግል ወቀሎት ተእሂል ሀበት። ረኢሰት ውዘራእ ብሪጣንያ ምን ሰልጠተ ከሬት። አውስትራልያ እግል ኢንዶኔዥያ ሰዳይት ዐስከርየት ወዴ። አሜሪካ ወሱክ ስወር ስናዐት ናይ ጸሓይ ዲብ መርከዝ ፈዳእ ትልክ። ዲብ ተፋሲል ለአኽባር እግል ንትዓደ፣ እት እቅሊም ዐንሰበ ዲብ አተረዶት ተናዚም ምስኩን አምሔርበት ወጠወሮት መቅደረት አዳም ተሀደጋ። ተፋሲሉ ምን መንሱር ዐስማን። እት አቅሊም ዐንሰበ፣ ዲብ አተረዶት ተናዚም ምሔርበት ምስኩናም ሐርብ ወአደቃብ መቅደረቶም ለረከዘ ህድግ፣ ምን ዮም 4 እስክ ዮም 15 ኦክቶበር ዲብ ኩለን ምዴርያት ገብአ። መስኡል መሕበር ወጠን ምሔርበት ምስኩናም ሐርብ ኤረትርያ ፈርዕ አቅሊም ዐንሰበ አሰይድ ሽምወሌ ወልደገርግስ፣ መናፍዕት ተንዚም ዲብ መሕበር እበ ከስስ እት ለሀበየ ሐብሬ፣ እቅትሳድ ሰዳይት አላት ወሕክምና ክምሰልሁመ አብካት ሰሉፍ እግል ልርከቦ ሰበት ሰድዮም፣ እስክ እለ አንፋር መሕበር ለኢገብአው እግል ልትነዘሞ ሊከ ቀደመ። ዕቢነ ዕምር፣ ሕማም ዳይም ወመሕገዝ እቅትሳድ ምን ለአግዳ መጋብሃት ምሔርበት ምስኩናም ክምቱ እንደ ሸርሐ ህዬ፣ እሊ እግል ልርሄ መሕበር መሕገዝ ትሩድ ለቦም እብ አሌለዮት ሰዳይት ግሩሽ ወዐፍሽ ወደ ክም ጸንሐ ወህለ ሐቆ ለሐበራ፣ ዲብ ለመጽእመ እብ ለትወቀለ ክም ለአተላልዩ ሸርሐ። ከደማት ሕክምና እበ ከስስ አሰይድ ሽምወሌ፣ እት ቀበት ዐድ መታብዐት ሕክምና ለወዱ ምሔርበት ምስኩናም 70 ምእታይት፣ ዲብ ካርጅ ለልዳወው ህዬ 50 ምእታይት ምነ እግል ሕክምና ለለአፈጉሩ ምነ መሕበር ክም ፈግር ወደሐ። ምዲር ዓም ፈርዕ ከደማት እጅትማዕየት አቅሊም ዐንሰበ አሰይድ ተስፋጽዮን ግርማይ እብ ጀሀቱ፣ መሕበር ሓላት አንፋሩ ሐተ እብ ሐተ እንደ አመራ መናበረቶም እግል አትሓያስ ለወድዩ ጅህድ እግል ለአደቅቡ አትፋቀደ። ዲብ መሕበር ወጠን ምሔርበት ምስኩናም ሐርብ ኤረትርያ መስኡል ፈርዕ ተእዲብ ወተጅዲድ አሰይድ አብርሃም ክፍለጼን ህዬ፣ መሕበር እብ ሰበብ ሪም አካን፣ መሓግዝ ከደማት መዋሰላት፣ ደማነት ወብዕድ ምን ብኑክ አብካት ሰሉፍ እግል ልርከቦ ለኢቀድረው ዲብ ብሩር ለነብሮ ምስኩናም ምሔርበት ለትፈናታ ደረጃት ለቡ አብካት ሰሉፍ እንደ ከስታ ከድም ክም ህላ ሐቆ ለሐበራ፣ እስክ እላ እብ ደረጀት ወጠን ዝያድ 16 ሚልዮን ናቅፋ እት ፍሩር ክም ህላ አብርሃ። መሕበር ወጠን ምሔርበት ምስኩናም ሐርብ እት አቅሊም ዐንሰበ 2218 ነፈር ቡ። እት አቅሊም ጋሽ በርካ፣ ሙዴርያት ሻምብቆ፣ ፎርቶ ሳዋ፣ አቁርደት ወገሉጅ መሕገዝ ለቦም ደረሰ አላት ምህሮ እብ ሰዳይት ተሀየበ። መስኡል ውዛረት ዐመል ወረዓየት እጅትማዕየት ዲብለ ሙዴርየት እተ ለሀበዩ ሐብሬ፣ ለእግል መደት ሰነት ድራሰት ለገብአት ሰዳይት አላት ምህሮ፣ ዲበ ሙዴርያት ሻምብቆ እግል 62፣ ዲበ ሙዴርየት ፎርቶ ሳዋ እግል 88፣ ዲብ ሙዴርየት አቁርደት እግል 123፣ ዲበ ሙዴርየት ገሉጅ እግል 88 ደረሰ ክምሰል ተሀየበ ሸርሐው። ለሰዳይት ለገብአት እግሎም ደረሰ እብ ሙደራእ ደዋይሕ ለአትሌለው ክምሰልቶም እሙር ሀላ። ሰዳይት ለገብአት እግለን ዓኢላት እብ ጀህተን፣ ለሰዳይት ዲብ አተላላይ ብቃዐት አጀኒተን ዲብ ምህሮ ፍገሪት ዐባይ ክምሰል ቡ አከደው። እዳረት አቅሊም ምግብ መቅደረት አንፋር እግል ወቀሎት፣ እብ አላፍ ግረቱ ስታት እግል መደት ክልኤ ወርሕ እብ ቴክኖሎጂ ኮምፒውተር ለአድረሰቶም 30 አንፋራ ዮም 19 ኦክቶበር አድሐረት። ዲብላ መደት መድሐራት፣ ሙዲር ዓም ፈርዕ ስታትስቲክስ ወንዛም ጂኦግራፊያዊ ሐብሬ ለአቅሊም አሰይድ ቴድሮስ ተክለ፣ እተ ለአስመዐ ከሊመት፣ ለተእሂል አስነዮት አላት ንዛም ሐብሬ ወእዳረት ወዳታ ቤዝ ለከምክም ሰበት ዐለ፣ ዲብ ሰፋየት ለልትሀየብ ከደማት ፍገሪት ክምሰል ለአመጽእ ሸርሐ። ወኪል ለደሐረው እብ ጀህታ፣ ራክባሙ ለህለው ተእሂል አምሮም ለወቅል ክምሰልቱ እንደ ሸርሐት፣ እብ ፍዕል እግል ጠወሮቱ ጅህድ ክምሰል ወዱ አከደት። ሓክም እቅሊም ምግብ አሰይድ ፍስሃየ በርሄ፣ ለተእሂል ለነስአው ለደርሰው ቴክኖሎጂ ዲበ ፋኢደት መአሰሳቶም ወሸዕቦም እግል ለአውዕሉ ወልጠውሩ አትፋቀደ። ዲብለ መናሰበት እግል ለደሐረው ሸሃደት እግል ሙደርሲን ወረቀት ሐምዴ ተሀየበ። ዲብ ሙዲርየት ዐዲ ቀይሕ እዳረት ደዋይሕ ደርዓ ወሐይነበ እግል ዓይላት ሹሀዳእ ወዲብ ድፋዕ ወጠን ለህለው ሰዳይት በቲክ ገብአ። እት ዮም 12 ኦክቶበር ዲብ እዳረት ደዋይሕ ደርዓ ዲብ ደገጊት ደርዓ ስምዲት እብ መሻረከት ዝያድ 400 ነሐር አዳም ግራህ ናይ 96 ዓይላት ክምሰል ትበተከ ሙዲር ለእዳረት ደዋይሕ አለቃ መለስ ምስግና ሸርሐ። ዲብለ ፊራሮ ለሻረኮ እብ ጀሀቶም እግል ዓይላት ሹሀዳእ ወዲብ ድፋዕ ወጠን ለህለው ስድየት ራሐት ደሚር ሰበት ለሀይብ እግል ለአተላልዉ ክምሰልቶም አከደው። እት ዮም 11 ኦክቶበር እግል ካልእ መረት ዲብ እዳረት ደዋይሕ ሐይነበ እት ለገብአ 160 ነፈር ለሻረከው ዲቡ እለ ምስል ፊራሮ ግራህ ናይ 16 ዓይላት ሹሀዳእ ወሕጉዛም ክምሰል ትበተከ ሙዲር ለእዳረት ደዋይሕ አሰይድ ጀማል መሐመድ ሽፋ ሐበራ። ዲብ እዳረት ደዋይሕ መአለውያመ 160 ደረሰ ኩልየት ትጃረት ወዕሉም እጅትማዕየት ዐዲ ቀይሕ እላ ለትመስል ሰዳይት ክምሰል ወደው ወኪል ኤሪና ዲብላ ሙዲርየት ሐበረት። አንፋር ፈርዕ ዓዳት ወርያደት እቅሊም ምግብ ጽበጥ ወጠንያይ ባንከ ደም እግል ረዘቆት ምን 17 አስክ 19 ኦክቶበር እብ ምራድ ኖሶም 370 ዐሺነት ደም ትበረዐው። ዲብላ በርናምጅ ለሻረከያ አንፋር ፌዴሬሽናት ጅግራ ዐጀለት፣ አትሌቲክስ ወኩረት እግር እብ ለልትበደል ደም ለኢትትበደል አርወሐት እግል አንገፎት ምህም ክምሰልቱ እንደ ሸርሐው፣ ሸባብ እብ መአሰሳቶም ወተናዚሞም እብ ለትወቀለት እግል ልሻርኮ አትፋቀደው። እሊ ክእነ ዲብ እንቱ፣ ዲብ እዳረት ውዛረት ድፋዕ አንፋር ፈርዕ መመቅረሐይት ሳርሖት ጄሽ፣ እት ዮም 19 ኦክቶበር እላ ለትመስል መባደረት ክምሰል ነስአው ምን ወጠንያይ ባንከ ደም ኤርትርያ ለትረከበት ሐብሬ ተፍህም። ዲብ ሙዲርየት ዐዲ ኳላ እብ ዝላም እንደ ከርበት እግል መዋሰላት እኪት ለጸንሐት ጽርግያ እንዳ ገርጊስ እብ መዓወነት ስካን እዳራት ደዋይሕ ሰመሞ፣ ማይ ላፎ፣ ዳዕሮ ክንዓት፣ ገዛ ከረን፣ ሽብህ መዲነት እንዳ ገርጊስ ወዲብላ ሙዲርየት ለሸቁ ሸቃለ ሕኩመት እብ ኬዋ ሰኔት። እብ ከራብለ ጽርግያ ዲብ አምዕላይ መናበረቶም መሕገዝ ሳድፎም ክምሰል ጸንሐ ለሸርሐው ስካን፣ እትሊ ወቅት እሊ እንደ ትነዘመው ናይ ዶል ሐል ክምሰል ወደው ዲቡ ሸርሐው። መስኡል ውሕዳት እቅትሳድ ወዐማር ሰይድ ብርሃነ ወልደስላሴ እተ ለሀበየ ሐብሬ፣ ለትሰርገለ ወቀይ ምን ዐዲ ኳላ አስክ እንዳ ገርጊስ 17 ኪሎ ሜትር ክምሰልቱ እንደ ሸርሐ፣ ሐል ዳይም እግል አምጽኦት ለትከሰ ጀህት ሕስር እግል ቲደ ዲቡ ትፋና። ሓይሳም መተቅብለትና ዲብ አክባር ካርጅ እግል እንትዓዴ። ረኢሰት ውዘራእ ብሪጣንያ ምን ሰልጠት ትከሬት። 45 አምዕል እት ሰልጠት ለጸንሐት ረኢሰት ውዘራእ ብሪጣንያ ሊዝ ትረስ ምን ሰልጠታ እግል ትትከሬ ክምሰል ቀረረት እትምርት ህሌት። ረኢሰት ውዘራእ ሊዝ ትረስ እለ ምስዳር እላ እግል ትንሰእ ለትቀሰበት፣ ዲብ ብሪጣንያ ክልቅት ለህሌት ኢመስኩበት ሲያሰት ወእቅትሳድ፣ ክምሰልሁመ ፍንጌ አንፋር መጅልስ ለትከለቀ ፈርግ ዐቢ ወኢደማነት ለከልቀዩ ዲበ ደቅጥ ክምሰልቱ ልትሐበር ሀላ። እብ መርሒት ረኢሰት ውዘራእ ትረስ ክምሰል ኢትረየሐው ለሻረከው ክልኦት ውዘራእ ብሪጣንያ፣ እተ ለሐልፈ አምዕል ቅሩብ ምን ሰልጠቶም ክምሰል ትከረው፣ ብዕዳም ሰብ ሰልጠት ወሲያሲይንመ መቃወመቶም እት ለአሰምዖ ክምሰል ጸንሐው ተቃሪር ለአፍህሞ። ረኢሰት ውዘራእ ሊዝ ትረስ እግል ወዚር ማልየት ለዐላ ዊስክ ክዋርቴንግ ምን ሰልጠቱ ሐቆለ ከሬቱ፣ ለኢመስኩበት ሲያሰት ዲብ ትትኬለም ክምሰል መጸት ልትሸረሕ። ረኢሰት ውዘራእ ሊዝ ትራስ ዲብ እሊ ናይ ዎሮት ወርሕ ወክልኦት ሳምን ናይ ሰልጠት ወቅታ፣ እብ ፍንቱይ ዲብ ቃኑን እቅትሳድ አክጣእ ክምሰል ወዴት እንደ ሐበረት፣ ዲብ አስነዮቱ እግል ትሽቀ ክምሰልቱ ዲብ ሸርሕ ጸንሐት ተ። ምናተ ዲብ ብሪጣንያ ክሉቅ ለሀለ መሻክል እቅትሳድ፣ ክሉቅ ለሀለ ኢመስኩበት ሲያሰት እንደ ትወሰከ ዲቡ፣ መዋጀሀት ትሩድ እግል ልግበእ ዲበ ክምሰል ቀድር ዲብ ልትጌመም ጻንሕ ቱ። እትሊ ወቅት እሊ ዲብ ብሪጣንያ ሀጎጋይ እቅትሳድ ዲብ ዝያድ 10 ምእታይት ወሱክ ክምሰል ሀለ ለሸርሕ ተቃሪር፣ ለዛህረት ዲብለ ደውለት እት ቀበት 4 ሰነት ለአኬት ክምሰልተ ለአፍህሞ። ዲብ ወክድ ሰልጠት ረኢሰት ውዘራእ ቦሪስ ጆንሰን፣ ሰክሬተር ቀድየት ካርጅየት ለዐለት ነፈር ሕዝብ ሙሓፍዚን ለገብአት ሊዝ ትራስ፣ ዲብ ሰልፍ ናይለ ሐልፈ ወርሕ ሰብተምበር ረኢሰት ውዘራእ እንደ ገብአት ተሐሬት። አምን መንጠቀት ኤስያ ፓስፊክ እብ ሰበብ መትአታታይ ካርጅ ልትኬለም ገይስ ክምሰል ሀላ ትሸርሐ። አውስትራልያ እግል ኢንዶኔዝያ ለለአትሐዘ ሰዳይት ዐስከርየት ክምሰል ትወዴ እግለ ሀይ ሕብርት ህሌት። ለሰዳይት ነዲእ ጥዉር አስልሐት ክምሰልሁመ እግል ጄሽ ኢንዶኔዝያ ተአሂል ሂበት ለከምክም ክምሰልቱ ረኢስ ውዘራእ አውስትራልያ አንቶኒ አልባኔዝ ሐበረ። ሀደፍ ለበርናምጅ ዕላቀት ዐስከርየት ክልኢተን ለደውለት እግል አተረዶት ክምሰልቱ ለትሸረሕ ምንመ ሀላ፣ ዲብ እኪት ሓለት ለሀላ አምን መንጠቀት ኤስያ ፓስፊክ ዝያድ እግል ልኬልሙ ክምሰል ቀድር ምናተ፣ መሐልሊን ሲያሰት ጌማሞም ለሀይቦ ሀለው። ረኢስ ውዘራእ አንቶኒ አልባዝ እተ ለሐልፈ ወርሕ ጁን ዲብ ኢንዶኔዥያ እተ ለወድያ ጀውለት፣ ደውለቱ ምስል ኢንዶኔዥያ ዕላቀት እብ ኩሉ ጀዋንብ እግል አተረዶት ክምሰል ትከድም ሕቡር ዐላ። ምስል አውስትራልያ ለኢትፋሀመት ቻይና፣ እሊ ተጠውራት ሐዲስ እብ ሕስር ውቁል እግል ትታብዖ ክምሰልታ ልትሐበር። ለስታት እግል ቻይና ሌጠ እንዴ ኢገብእ፣ እብ ቀድየት ምልክየት በሐር ግብለት ቻይና ለልትካሐዳ ማሌዝያ፣ ፊሊፒንስ ለልትረከበ ዲበን ድወል አቅሊምመ መስኩበት ለለሀይብ ክምሰል ኢኮን ልትሸረሕ። ዲብ ደንጎባ ናይለ ሐልፈት ሰነት አስክ ፈዳእ ለትነደአት ጄምስ ዌብ ለትሰሜት እብ ደረጀት እዲነ ለዐበ ቴለስኮፕ ንዛም ስርዓት ጸሓይ ለከስስ ወሱክ ስወር ክምሰል ነድአ መርከዝ ብሑስ ፈዳእ አሜሪካ ናሳ ሐበረ። እሊ ስወር ሐዲስ እብ ፍንቱይ እብ ክሱስ ከዋክብ ለገብእ ብሑስ ሴድያይ ክምቱ ናሳ እብ ተውሳክ ተሐብር። ለቴለስኮፕ ገዚፍ ምን ኬንላ ንዛም ስርዓት ጸሓይ ለሀላ ፕላኔታት ወብዕድ ስወር እግል ልንዳእ ዲብ ወሬሕ ዲሰምበር ናይለ ሐልፈት ሰነት አስክ ፈዳእ ክምሰል ትነደአ ልትአመር። እሊ ዐውል 10 ቢልዮን ዶላር ላቱ ቴለስኮፕ ቀደም እላ እግል ሕፍዝ ፈዳእ ለሰዴ ስወር ክምሰል ነድአ ልትዘከር። ቴለስኮፕ ጄምስ ዌብ 1.5 ሚልዮን ኪሎ ሜትር ምን አርድ እንዴ ሬመ እተ ለሀላ ፈዳእ ወራታቱ ሰርግል ክምሰል ሀላ ልትአመር። ከሐይሳም ወሐይሳት መታብለትና መታብዐትኩም ዲብ ሐምድ እግል እለ ሰዓት ለልዳለ አክባር ቅበት ዐድ ወካርጅ ዲብለ ታም ሀላ። ርእስ አክባር ምትግማን እንዴ ቀረእኮ እግል እሳረሕ ምንኩም። እት አቅሊም ዐንሰበ ዲብ አተረዶት ንዛም ምስኩናም ምሕርበት ወጠወሮት መቅደረት ተሀደጋ። እት አቅሊም ጋሽ በርካ መሕገዝ ለቦም ደረሳ አላት ምህሮ እብ ሰዳይት ተሀየበው። እዳረት አቅሊም ምግብ መቅደረት አንፋር እግል ወቀሎት ተእሂል ሀበት። ረኢሰት ውዘራእ ብሪጣንያ ምን ሰልጠት ከሬት። አውስትራልያ እግል ኢንዶኔዥያ ሰዳይት ዐስከርየት ትወዴ። አሜሪካ ወሱክ ስወር ስርዓት ጸሓይ ለከስስ አስክ ፈዳእ ነድአት። ደሐን መየው።